କରିକିରି କିଏ କାଣା କରିଥିଲା? କାଣା କରିଥିଲା? ଆରେ ସୁଭଦ୍ରା ପୀଡ଼ିତ ନାମ ଭୀମକୁ। ଆରେ କଲା ଗର୍ବ ଅହଙ୍କାର ରେ ବାବୁ, କଲା ଗର୍ବ ଅହଙ୍କାର। ଅଭିମନ୍ୟୁ। ହଁ, ହଁ, ଗର୍ବ କରିକିରି ଅହଙ୍କାର କଲା। ବୋଇଲେ ସେନୁ କେନ୍ତା ହେଲା? ଆରେ କିଛି ନି ଜାନି ସେ ବିହୁ ଗଲା। ଆରେ ଅଧା ବାଟେ ନା ରଖାର ରେ ବାବୁ, ଅଧା ବାଟେ ନା ରଖାର। ବାବୁରେ, ସୁଭଦ୍ରା ପୀଡ଼ିତର ନାମ ଅଭିମନ୍ୟୁ। ଆଚ୍ଛା, ଆଚ୍ଛା। ଅଭିମନ୍ୟୁ ମୁଇଁ ଚକ୍ରବ୍ୟୁହ କେ ପଶି ଯିମି ବଏଲା। ପଶଲା ସୁରେ ଆର୍ ବାହାରଲା କେଁ? ହେଦିନ ଟିଙ୍ଗାଲି ବୁଦ୍ଧି ହେଇକିରି ଗର୍ବିତା ନି ଦେଖାବୁ। ଅଧା ବାଟେ ଏଇଟା ଆଠେ ପାନି ମରବୁ, ହେ ଆଠେ ପାନି ବୁଡ଼ି ମରବୁ, ପୁଅ ଖାଲି କମ୍ ଥିବା। କେତେବେଲେ ଦଲଦଲି ପଳେଇ ଆଇଲା ବେଲେ ସମିଯିବୁ ଦଲଦଲି। ହେଟା ଜାନିଥା। ବାବୁରେ, ସଖା, ହେଲେ ଦୁର୍ଯ୍ୟୋଧନ ସାଙ୍ଗେ କିଏ କିଏ ଥିଲେ? କିଏ କିଏ? କିଏ କିଏ ଥିଲେ? ମହାରଥୀ କର୍ଣ୍ଣ, ଆର ଯେତେ ଭୀଷ୍ମ ଦ୍ରୋଣ, ଯେତେ ଭୀଷ୍ମ ଦ୍ରୋଣ, ଯେତେ ଭୀଷ୍ମ ଦ୍ରୋଣ। ଆଚ୍ଛା, ଆଚ୍ଛା। ବାବୁରେ, ମହାରଥୀ କର୍ଣ୍ଣ, ଆର ଯେତେ ଭୀଷ୍ମ ଦ୍ରୋଣ, ଯେତେ ଭୀଷ୍ମ ଦ୍ରୋଣ, ଯେତେ ଭୀଷ୍ମ ଦ୍ରୋଣ। ହେଲେ କେନ୍ତା ହେଲେ? ସାଙ୍ଗ ହେଲେ ବଲି ମଲେ ସବୁ, ସାଙ୍ଗ ହେଲେ ବଲି ମଲେ ସବୁ। ଆର କେତେ ଅହଙ୍କାର, ଆର କେତେ ଅହଙ୍କାର। ବାବୁରେ, ସଖା, ଯଦି ଦୁର୍ଯ୍ୟୋଧନ ସାଙ୍ଗେ ସାଙ୍ଗ ହେଇଥିତେ, ଆଚ୍ଛା। ମହାରଥୀ କର୍ଣ୍ଣ, ଭୀଷ୍ମ, ଦ୍ରୋଣ ମରିଥିତେ କେଁ? ନାଇଁ ମରିଥିତେ। ଆର୍ ଗୁଟେ କାଣା ହେଇଛେ? କାଣା ହେଇଛେ? ଆରେ ରାଜା ଗୁଟେ ହୋଇ ଜାନୁ ଭକ୍ତ ହେଲା। ଆରେ ମହାମାନୀ ଦୁର୍ଯ୍ୟୋଧନ ରେ ବାବୁ, ମହାମାନୀ ଦୁର୍ଯ୍ୟୋଧନ। ଜାନୁ ବୋଲେ କାଣା? ଜାନୁ ଭକ୍ତ ବୋଲେ ବାବୁରେ, ଯଦି ରାଜା ଗୁଟେ ହେଇକି ତାର ଜଙ୍କେ ସମ୍ଭାଳି ନାଇଁ ପାରଲା, ହେ ରାଜ୍ୟକେ ରକ୍ଷା କରି ପାରବା କେଁ? ନିଜେ ତାର ଜଙ୍କେ ସମ୍ଭାଳି ନାଇଁ ପାରବା, ନିଜେ ରାଜ୍ୟକେ କେତେବେଲେ ସମ୍ଭାଳବା? ଭୀମ ଯେତେବେଲେ ତାର ଜଙ୍ଘେ ପିଟି ପିଟି କରି ମାରିଦେଲା ଦୁର୍ଯ୍ୟୋଧନକେ, ହେଟା ଜାନୁ ଭଗ୍ନ କହେସନ୍। ଆଚ୍ଛା, ଆଚ୍ଛା। ହେ ଜାନୁକେ ତାର ଜଙ୍କେ ସମ୍ଭାଳି ନାଇଁ ପାରଲା ରାଜା ଗୁଟେ ହେଇକରି, ହେ ଆମର ରାଜ୍ୟକେ ସମ୍ଭାଳି ପାରବା କେଁ ସେ? ବାବୁରେ, କାଣା ହେଇଛେ? ରାଜା ଗୁଟେ ହୋଇ ଜାନୁ ଭଗ୍ନ ହେଲା। ଆରେ ମହାମାନୀ ଦୁର୍ଯ୍ୟୋଧନ ରେ ବାବୁ, ମହାମାନୀ ଦୁର୍ଯ୍ୟୋଧନ। ଇତର ଗୋବର୍ଦ୍ଧନ କେ ଜାନଛ? ଆରେ ରସିକ ଶେଖର ନନ୍ଦ କୁମର, ଆରେ ଇ ନାଟର ଗୋବର୍ଦ୍ଧନ ରେ ବାବୁ, ଇ ନାଟର ଗୋବର୍ଦ୍ଧନ। ନିଜେ ମୁଇଁ ବଲ। ନିଜେ ନା ଲଗ ମୁଇଁ, ନିଜେ ଛାଟ କରୁବି ମୁଇଁ। ବାବୁରେ, ତାର ବାଦେ ସ୍ମରଣ ଆର୍ କରୁଛେ ବିପିନ, କରୁଛେ ବିପିନ, କରୁଛେ ବିପିନ। ଏ ମତେ ଅହଙ୍କାର ନାଇଁ ରେ, ମତେ ଅହଙ୍କାର ନାଇଁ ରେ, ସବୁ ପାବେ। ଆରେ କେତେ ଅହଙ୍କାର ହବ, ଆରେ କେତେ ଅହଙ୍କାର ହବ, ସବୁ ପାବେ। ହରି ହେ ଶୁକ ମୁନି କୁ ପୁଛି ପରୀକ୍ଷିତ, ଆର୍ କହ ମୁନି କୃଷ୍ଣ।